ହେ ଗାଇସ୍, କେନ୍ତା ଅଛ? ଆଶା କଲି ଭଲ୍ ରହେବ। ମୁଇଁ ବି ସବୁ ଭଲ୍ ଅଛି। ମୁଇଁ ତୁମର ଲୋକନାଥ ବ୍ଲଗର ସ୍ୱାଗତ କଲି ଆଜି ଗୋଟେ ନୂଆ ବ୍ଲଗ ଭିଡିଓ ତାନେ। ତ ଭାଇମାନେ, ମୁଇଁ ତ ଗଣେଶ ପୂଜା ଦିନେ ଭିଡିଓ ବନେଇ ନା ପାରଲି। କାଇଟା କହୁଛି ବୋଲେ କାମ ଦାମ ଏନେ ଯା ଏନେ ଯା ଏକା ଭିଡିଓ ବନେଇ ନା ପାରଲି। ତ ଗଣେଶ ପୂଜାର ଆଗର ଦିନେ କିନିକ ପରା ଆମର ଡେକୋରେସନ କରବା କ୍ଲିପ୍ କିନିକ ପରା ବନେଇଲିଛେ। ଫାର୍ଷ୍ଟ ସେଟା ଦେଖା ଭାଇମାନେ, ତାରପରେ ଆମର ଯେନ୍ ପୂଜା ଦିନର ଭିଡିଓ ତମକେ ଦେଖାଇବି ହେଲା। ତ ଯିବା ଗାଇସ୍, ଆର୍ ଗଣେଶ ପୂଜାର ଆଗର ଦିନର ଭିଡିଓ ଟିକେ ଦେଖା, ଆମର ଡେକୋରେସନ କରବାଟା ହେଲା। ତ ମିଶବା ଗାଇସ୍, ଯିବା, ଚଲୋ ଭିଡିଓ ଦେଖବା। ମଇନା ଭାଇ। ମଇନା ଭାଇ। ବାପ ଜାଗାରୁ ଆମ ହଟେଇବେ ଉଷା। କଡ଼ିବୁ କଡ଼ି କୋଦାଳ, ହାଣ ନଙ୍ଗଳ ଚଷା। କୁକୁଡ଼ା ଲାଗେ। ହଁ, ଏ! କୁକୁଡ଼ା ଡାକେ ଉଠବୁ ଆମେ, ପାଇଟି କରବୁ ପୁଣି ରେ, ମୁଇଁ ଲରା ତୁଇ ଲରୁଣୀ। ଚିମଟା ମୋଟା ବୈଦ ପିଲା କାଳରେ ଧରିଛି ବାଡ଼ିରେ। ଚିମଟା ମୋଟା ବୈଦ କି। ଭାଇମାନେ, ଆମର ଡେକୋରେସନ ଦିନର ତ ଭିଡିଓ ଦେଖଲାସ, କେନ୍ତା ଲାଗଲା କମେଣ୍ଟ କରିକି କୁହା। ଏବେ ଯିବା ଗାଇସ୍ ଆମର ପୂଜା ଲଗେ। ପୂଜା ଦିନ ମିଶ ତ ମୁଇଁ ଭିଡିଓ ବନେଇ ନା ପାରଲି, କାଇଁ ବୋଲେ ଏନେ ଯା କାମ ଧନ୍ଦା ଏକା। ମୁଇଁ କିନିକ ପରା ଯେନ୍ ମହାପ୍ରଭୁକେ ପେପର ଗୁଡ଼େ ରୁବି ନା, ଏଇଟା ଲୋକ କାଢ଼ବା କ୍ଲିପ୍, ଗୋଟେ କ୍ଲିପ୍ ଆଗ ବନାଇଲିଛେ, ଏଇଟା ଲୋକ ତମେ ଦେଖା, ତାରପରେ ମିଶବା ଗାଇସ୍ ହେଲା। ତ ଚାଲ ଗାଇସ୍। ଆରମ୍ଭ ହେଲା। ଭାଇମାନେ, ଡେକୋରେସନ କେନ୍ତା ଚଲୋ କମେଣ୍ଟ କରି କୁହା। ତ ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରା ଏଣ୍ଡ ସବସ୍କ୍ରାଇବ କରା। ତ ଯିବା ଗାଇସ୍। ହେ ଗାଇସ୍, ସବୁ ତ ଦେଖଲାସ, କେନ୍ତା ଲାଗଲା କମେଣ୍ଟ କରି କୁହା। ତ ଭାଇମାନେ, ଆଜିକା ଭିଡିଓ ଏତକି। ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର କରା ଏଣ୍ଡ ସବସ୍କ୍ରାଇବ କରା ଭାଇମାନେ ହେଲା। ଆଗେ ଆଗେ ଏମିତି ଭଲ୍ ଭଲ୍ ଭିଡିଓ ବନାବାର ଚେଷ୍ଟା କରବି। ତ ମିଶବା ଗାଇସ୍ ଆରି ଗୋଟେ ନେକ୍ସଟ ଭିଡିଓ ତାନେ। ତ ବାଏ ଗାଇସ୍।